नमस्कार दर्शक बंधु, साई अनंत आश्रम को स्वागत। दर्शक बंधु, भारतीय शास्त्र रे मांसाहारी भोजन को तामसिक भोजन मध्य कहा जाए। मांसाहारी भोजन मनुष्यर वृद्धि को भ्रष्ट करिथाय बोली सेथिरे उल्लेख रहिछ। तथापि मनुष्य अज्ञानता कारण मांस खाइथाय। मनुष्य मटन, चिकेन, अंडा भली अनेक मांस भक्षण करे। शाकाहारी लोकंकु मांस खाउथिबा लोक, खास खाउथिबा लोक बोली संबोधित करंति। मात्र भगवान श्रीकृष्ण कहंति जे मांसाहारी भोजन खाइबा उचित नुहे। तेबे गरुड़ पुराण रे कन्हैया काहीं केमिति कहंति, मांस खाइले मनुष्यर मतिभ्रम होइथाय और से स्वास्थ्यकर हेले भी तार पार्श्विक आचरण आसिथाय बोली से कहंति। कौनसी जीव उपरे तार निजर ही अधिकार न थाए, ताको हत्या करिबा एक पाप बोली मध्य एथिरे उल्लेख रही। सेथिपाई शाकाहारी लोकंक शरीर रे भिन्न प्रकार तीक्ष्णता थाए ओ मांसाहारी को पाखरे पार्श्विक आचरण आंतरिक भाव रही थाए। तेबे मांस खाउथिबा लोक तामसिक भोजन रु निजकु दूरी रखिबार प्रयास करिबा आवश्यक। कारण मांस न खाई शाकाहारी हेले मध्य शांत रहिबो। मानसिक भावरे जने शक्त और सशक्त होई पारिबो। व्यक्तिर वृद्धिर मध्य सहजरे विकास होई पारिबो और ताहार आचरण तथा चरित्र मध्य भिन्न होई उठिबो। मात्र मांस खाउथिले एहार विपरीत प्रभाव पड़ी पारे। जय हो आनंद। तना हर प्रसाद राय प्रथमे अवस्था कोन थला, कोन तरे थी सी तर देह टिके गोज खराब थिला। ତା'ପରେ ଯେତେବେଳେ ଦଶ ମାସରେ ହେଇଗଲା, ସେ ଖାଲି ଯାହା ପେଟେଇ ପେଟେଇ ସବୁ ଚାଲିଲା, ମାନେ ପେଟେଇରେ ପେଟେରେ ମାନେ ସବୁଆଡ଼େ ବୁଲିଲା, ଆଉ ବସିଲାନି କି ଆଣ୍ଠେଇଲାନି କିଛି ନଥିଲା। ଏଇ ବାମ ଗୋଡ଼ଟା ବାବା କହିଲେ ତାକୁ ମାନେ ଏକୋଇଶ ଦିନ ବାରଣ ରହିବା ପାଇଁ, ଆମିଷ ପିଆଜ ରସୁଣ ବାରଣ ରହିଲେ ଏକୋଇଶ ଦିନ, ଆଉ ଅରୁଆ ଖାଇଲେ ଶନିବାର ମଙ୍ଗଳବାର, ଆଉ ଦେଇଥିଲେ ତାକୁ ଝାଡ଼ି ଦେଇଥିଲେ, ଆଉ ଇଏ କଲେ ଗୋଟେ କଛୁଆ ଦେଇଥିଲେ ପୂଜା ମାନେ ରଖିବା ପାଇଁ ଉତ୍ତର ଦିଗ ଦେଇଥିଲେ। ତାପରେ ସବୁ ଶନିବାର ମଙ୍ଗଳବାର ଝାଡ଼ିଲେ ଚାରିଥର ଝାଡ଼ିଲେ ଆଜି ଲାଷ୍ଟ ଥିଲା। କେତେ ଦିନ ଭିତରେ ତମର ଭଲ ହେଲା? ତିନି ଦିନ ପରେ ପୁଅ ଟିକେ ଟିକେ ବସିଲା, ପୁରା ପରିଷ୍କାର ତିନି ଦିନ ଭିତରେ ବସିଲା। ତାପରେ ଧୀରେ ଧୀରେ ତାର ସେ ଇଏ ହେଲା, ଏବେ ସମ୍ପୂର୍ଣ୍ଣ ଆଜ୍ଞା ଏକୋଇଶ ଦିନ ହେଲା ବେଳକୁ ସବୁ କ୍ଲିୟର ହେଇଗଲା। ମାନେ ନିଜେ ଆଣ୍ଠେଇକି ଯାଉଛି, ଇଏ ହେଉଛି, ଧରିକି ଠିଆ ହେଉଛି। ଆପଣମାନଙ୍କୁ ଏ ଭିଡ଼ିଓ ହୁଏତ ଆଶ୍ଚର୍ଯ୍ୟ ଲାଗିପାରେ ବା ଅନ୍ଧବିଶ୍ୱାସ ବି କହିପାରନ୍ତି, କିନ୍ତୁ ଏହା ସମ୍ପୂର୍ଣ୍ଣ ସତ୍ୟ। ଦୈବ ଶକ୍ତି ଦ୍ୱାରା ସବୁକିଛି ସମ୍ଭବ। ସେଥିପାଇଁ ବହୁ ସଂଖ୍ୟାରେ ଲୋକ ବାବାଙ୍କ ପାଖକୁ ଆସୁଛନ୍ତି। ଅବିଶ୍ୱାସ କରିପାରନ୍ତି, ଅନ୍ଧବିଶ୍ୱାସ ବି କହିପାରନ୍ତି, କିନ୍ତୁ ଏହା ନିରାଟ ସତ୍ୟ, ଜମା ମିଥ୍ୟା ନୁହେଁ। ବାବା ବିନା ଅର୍ଥରେ ଚ୍ୟାଲେଞ୍ଜ ନେବାକୁ ପ୍ରସ୍ତୁତ। ଜଣେ ଅତି ଗରିବକୁ ପରୀକ୍ଷାମୂଳକ ଭାବେ ପଠାନ୍ତୁ, ବାବା ସିଦ୍ଧି ବଳରେ ତାଙ୍କୁ ଧନବାନ କରିଦେବେ। ଅଭିଜ୍ଞ ସାଧକ ବାସ୍ତୁଦୋଷ, ସଂଘଦୋଷ, ପାରିବାରିକ ଅଶାନ୍ତି, ଆର୍ଥିକ ସମସ୍ୟା, ବ୍ୟବସାୟରେ ହାନି ଏବଂ ଜମିବାଡ଼ିର ସମସ୍ୟା, ବିବାହ ବିଳମ୍ବ, ପ୍ରେମ ବ୍ୟାପାର, ଏ ସମସ୍ତ ସମସ୍ୟାର ସରଳ ସମାଧାନ ପାଇଁ ଯୋଗାଯୋଗ କରନ୍ତୁ ବାବା ଶ୍ରୀ ଅନନ୍ତ ଆଶ୍ରମ ଭୁବନେଶ୍ୱର। ଫୋନ 7008 5551 180।